ܦܪ̈ܓܢܐ ܡܝܩܪ̈ܐ، ܟܕ ܟܐ ܚܘܙܝܬܘ، ܡܘܕܘܥܢܘܬܐ ܚܕܬܐ ܟܝܬܐ ܒܚܩ ܕسيدنا ܚܣܝܐ ܥܝܣܐ ܓܘܪܒܘܣ، ܕܟܬܒܐ ܒGeorgian، ܡܝܩܡ ܒܬܪܝ ܝܘܡ̈ܐ، ܝܘܡܐ ܕܫܒܬܐ ܡܘܕܥ ܗܘܐ ܠܢ ܐܠܟܘ ܕسيدنا ܚܣܝܐ ܥܝܣܐ ܓܘܪܒܘܣ ܢܦܩ ܡGeorgian، ܥܠ ܐܘ ܕܪܒܐ ܕܪܕܝܬܐ ܢܦܩ ܡGeorgian، ܘܡܛܝ ܒܪܡܫܐ ܠܟܘܡܢܐ ܠܐܣܛܢܒܘܠ، ܘܟܠܐ ܥܕܐ ܒܝ ܕܝܪܐ، ܝܐ ܒܝ ܥܕܬܐ ܕܡܪܝܡܢܐ، ܐܝ ܥܕܬܐ ܕܬܪܠܒܫܝ ܕܝܕܢ ܕܣܘܪܝܝܐ، ܒܝ ܝܠܕܬܐ ܠܗ. سيدنا ܐܘ ܚܣܝܐ ܡܫܓܠܢ، ܗܘܝ ܠܢ ܐܣܘܪ̈ܐ ܐܥܡܐ ܘܥܡܐ ܚܒܪ̈ܢܐ ܕܟܬܢܐ ܐܥܡܐ. ܒܣ ܗܫ ܡܬܥܘܒܐ ܝܘ ܡܐ ܕܪܒܐ ܕܢܦܩ ܒܡܩܒܠܢܘܬܐ، ܡܫܕܪ ܠܗ ܩܠܐ، message، ܝܥܢܝ ܒܘܝܢܐ ܕܩܠܐ ܡܫܕܪ ܠܗ ܠܡܦܪܓܢ̈ܐ، ܠܡܬܚܩܒܢ̈ܐ ܕܝ ܨܒܘܬܬ̈ܐ، ܗܘܐ ܕܝ ܡܪܥܝܬܐ ܕܣܘܝܣܪܐ ܘܕܐܘܣܛܘܪܝܐ ܘܗܘܐ ܓܘܢܝܐ ܘܥܡܐ ܕܢ ܟܠܗ. ܐܚܢܐ ܓܡܚܬܝܢܐ ܗܪܟܐ ܐܘ ܥܕܐ ܐܘ ܩܠܐ، ܐܘ message، ܐܝ ܡܠܬܐ ܕܡܫܕܪ ܠܗ سيدنا ܚܣܝܐ ܥܝܣܐ ܓܘܪܒܘܣ، ܟܛܘܪܝܢܢ ܟܘ ܐܘ ܥܕܐ ܐܥܡܐ. ܫܠܘܡܐ ܠܫܡܘܥ̈ܐ ܡܝܩܪ̈ܐ. ܩܡܝܬܐ ܬܘܕܝܘܬܐ ܠܘ ܡܪܝܕܢ ܘܐܠܗܝܕܢ ܝܫܘܥ ܡܫܝܚܐ ܟܡܩܕܡܢܐ ܡܥܘܡܩܐ ܕܠܒܝ، ܕܒܫܝܢܐ ܘܒܫܠܘܡܐ ܡܕܥܪ ܠܗ ܠܝ. ܘܗܢܝ ܙܒܢܐ ܝܘܡܘܬܐ ܕܬܪܝ ܝܘܡ̈ܐ، ܕܪܘܫܡܘܝܬ ܢܦܩܢܐ ܡܘ ܐܬܪܐ ܕܓܐܘܪܓܝܐ، ܐܬܝܢܐ ܠܝ ܡܪܥܝܬܐ ܡܒܪܟܬܐ ܕܐܣܛܢܒܘܠ، ܓܐ ܒܝ ܡܥܠܝܘܬܐ ܕܐܚܘܢ ܡܪܝ ܦܝܠܟܣܝܢܘܣ ܝܘܣܦ ܫܬܝܢ، ܘܡܘܬܒܝܕܐ ܘܡܝܩܪܐ. ܬܘܕܝܘܬܐ ܟܡܩܕܡܢܐ ܠܝ ܩܕܝܫܘܬܐ ܕܡܪܢ ܡܪܝ ܝܓܢܛܝܘܣ ܐܦܪܝܡ ܬܪܝܢܐ، ܡܛܘܠ ܕܥܘܕܪܢܝܕܐ ܘܐܨܠܘܬܝܕܐ ܐܪܘܚܢܝܐ ܠܦܝܠܝ. ܘܠܘ ܟܠܝܪܘܣ ܥܕܬܢܝܐ، ܕܝ ܥܕܬܐ ܣܘܪܝܝܬܐ، ܕܝܠܢܐܝܬ ܠܟܗܢ̈ܐ ܘܗܕܡ̈ܐ ܕܡܘܬܒ̈ܐ ܥܕܬܢܝ̈ܐ، ܘܟܠܗ ܗܕܡ̈ܐ ܐܢܐ ܒܢܝ̈ ܕܝ ܡܪܥܝܬܐ ܡܒܪܟܬܐ ܕܣܘܝܣܪܐ ܘܐܘܣܛܘܪܝܐ. ܘܢܝܫܐ ܝܚܝܕܝܐ ܕܟܬܒܐ ܠܝ، ܕܟܬܒ ܗܘܢܝ، ܒܘ ܡܙܠܝܕܝ ܕܠܓܐܘܪܓܝܐ، ܘܒܝ ܡܥܕܪܢܘܬܐ ܕܪܘܚܡܐ ܢܘܫܝܢ، ܗܝ ܗܘܐ ܠܝ ܪܢܝܐ، ܨܒܝܢܐ ܛܒܐ، ܣܝܡܢܐ ܡܕܐ ܡܛܘܠ ܕܘ ܝܘܬܪܢܐ ܕܥܬܝܕ، ܕܝ ܕܝܪܐ ܘܕܝ ܥܕܬܐ. ܐܠܘ ܥܡ ܚܒܘܠ، ܠܐ ܗܘܝ ܟܘܫܘܪܐ، ܗܘܝ ܦܘܕܐ. ܘܒܘ ܣܒܒ ܒܝ ܥܠܬܐ ܕܘ ܟܘܪܗܢܐ ܓܘܢܝܐ ܕܒܒܪܝܬܐ، ܕܗܢܝ ܙܒܢܐ ܕܚܕܪ ܬܠܬܐ ܝܪ̈ܚܐ، ܕܟܠ ܕܘܟܬܐ ܣܟܪܬܐ ܗܘܐ ܬܡܐ، ܘܫܘܚܪܝܕܝ ܝܪܟ. ܘܒܘ ܙܒܢܐ ܕܦܐܫܢܐ ܬܡܐ، ܥܘܝܫܘܝܢܐ، ܥܘܡܪܘܝܢܐ ܚܐܪܘܝܬ، ܒܫܝܢܐ ܘܒܫܠܘܡܐ ܓܡܝܪܐ ܟܡܝܠܐ. ܥܠܬܐ، ܒܘ ܣܒܒ ܒܝ ܥܠܬܐ ܕܘ ܫܘܚܪܝܕܝ، ܕܘ ܪܘܚܩܝܕܝ، ܕܡܝ ܡܪܥܝܬܐ ܒܪܟܬܐ، ܒܘ ܙܒܢܢܐ، ܩܡܝܬܐ ܫܘܒܩܢܐ ܡܝ ܩܕܝܫܘܬܐ ܕܡܪܢ ܡܪܝ ܝܓܢܛܝܘܣ ܐܦܪܝܡ ܬܪܝܢܐ ܦܛܪܝܪܟܐ ܕܝ ܥܕܬܐ ܣܘܪܝܝܬܐ، ܟܐ ܛܠܒܢܐ، ܘܡܝ ܟܠܗ ܟܗܢ̈ܐ ܘܡܫܡܫܢ̈ܐ ܘܗܕܡ̈ܐ ܕܡܘܬܒ̈ܐ ܥܕܬܢܝ̈ܐ، ܘܡܡܗܝܡܢ̈ܐ ܟܠܗ ܐܢܐ ܒܢܝ̈ ܕܝ ܡܪܥܝܬܐ ܡܒܪܟܬܐ، ܘܡܝ ܟܠܗ ܐܝ ܣܘܪܝܝܘܬܐ ܚܣܝܡܬܐ. ܟܕ ܟܡܘܠܐ ܦܘ ܟܬܒܐ ܩܕܝܫܐ، ܡܪܢ ܝܫܘܥ ܡܫܝܚܐ ܐܡܪ ܠܗ: ܠܝܬܐ ܥܒܕܐ ܕܠܐ ܦܘܕܐ ܘܕܠܐ ܚܛܝܬܐ. ܫܠܘܡܐ ܠܫܡܘܥ̈ܐ ܡܝܩܪ̈ܐ. ܝܐ، ܦܪ̈ܓܢܐ ܡܝܩܪ̈ܐ، ܗܕܐ ܗܘܐ ܐܝ ܡܠܬܐ ܘ message ܕسيدنا ܚܣܝܐ ܥܝܣܐ ܓܘܪܒܘܣ. ܐܚܢܐ ܟܕ ܡܛܝܐ ܠܢ ܝܘ، ܡܝܩܡ ܒ20 دقيقة ܕܡܕܐ ܡܛܝܐ ܠܢ ܝܘ ܐܝ ܡܠܬܬܐ، ܩܠܐ، ܒܣ ܩܠܐ ܡܛܝ ܠܢ ܝܘ. ܟܕ ܟܬܝܘܣܬܐ ܡܫܡܥܐ ܠܢ ܠܡܦܪܓܢ̈ܐ، ܘܟܕ ܟܡܝܢܐ ܟܢܩܐ ܓܡ ܬܚܩܒܝܢܐ ܗܫܐ ܐܝ ܢܩܐ ܕسيدنا ܚܣܝܐ ܥܝܣܐ ܓܘܪܒܘܣ ܕܒܚ ܒܪܘܝܚܘܬܐ ܕܡܚܟܐ ܥܠ ܐܘ ܫܝܠܢܐ ܡܢ ܗܘܝ ܒGeorgian، ܚܝܪܘܝܐ ܕܐܬܐ ܒܨܝܪܝܐ ܬܐܘܐ ܟܒܥ ܒܬܪܚܪܣܬܐ ܦܪܣܐ live، ܐܚܢܐ ܐܠܟܣܝ ܡܢ ܐܣܢܣܘܪ ܘܠܬܠܢ ܩܛܪܐ ܥܡ ܬܐ ܢܫ̈ܐ ܕܢܦܩ ܓܒܝܢܐ ܝܢܐ ܕܡܫܓܠ، ܘܟܒܥ ܐܣܬܐ ܒܫܟܠ ܕܪܒܐ ܡܣܓܠ، ܒܫܝܢܐ ܒܣܝܕܢܐ ܚܣܝܐ ܥܝܣܐ ܓܘܪܒܘܣ، ܐܝܡܐ ܕܒܚ ܘܬܠܒܙܝܘܢ ܦܪܝܣܝܐ ܩܘܡܐ ܘܕܝ ܡܪܥܝܬܐ ܕܣܘܝܣܪܐ ܘܕܐܘܣܬܪܝܐ ܟܠܗ. ܗܬܐ ܗܝ ܡܘܕܥܢܘܬܐ ܕܟܝܬܐ ܥܡܝܢܐ ܡܦܪ̈ܓܢܐ ܡܝܩܪ̈ܐ، ܗܘܠ ܕܥܪܝܢܢ ܟܘ ܒܘܫ ܝܘܠܢܐ ܒܡܕܐ ܚܕܬܐ ܘܥܕܘ ܟܡܝܢܢ ܟܘ ܦܝܫܝܬܘ ܒܫܠܡܐ.